ပြောတာအောင်မေတော်တို့ဒီတိုက်ကြီးပြန်မယွင်းနိုင်ဘူးမဟုတ်လားအေးပြည့်ရသားနဲ့မေးကြတာကိုမနှိမ့်စကြပါနဲ့မနှိမ့်စပါနဲ့ဒီဘဝမယွင်းနိုင်တော့ပါဘူးအဲဒါမဲ့တော့ဘာမှပြောသေးတာမဟုတ်ကြောက်မျက်ရည်ကမထိုးနဲ့တနာရအောင်ကလေကြောက်ကတော်တော်မီးမဟုတ်ဘူးဒါမဲ့မျက်ရည်ကမထိုးနဲ့ဒီတိုက်ကြီးပြန်မယွင်းနိုင်မဲ့ အတူတူတော့တိုက်ပုံကတော်တော်ဆင်းရတော့ဒါချွတ်တော့ပိုင်ပြီဒီတိုက်ကိုတော်တော်ပြန်ရွေးတောင်းလေအတူရောအရင်မှဆိုရင်အဲ့ဒီငွေလေးနဲ့ချွတ်တော့ကဒီတိုက်မျိုးနှလုံးသုံးလုံးဆောင်နိုင်လေတော့ဆင်းရအေးသူပဲဒီပါလို့ပဲလိုက်ရမှာတော့ဩဘယ်ဒီပဲသေးပေါ့တော့ရစက်တဲ့နော်အဲ့ဒီလိုရစက်တာတွေတောင်းငူတော့ရှိမထင်ပါဘူးတော့မတော့ဘယ်ဒီပဲသေးပေါ့ဆင်းရ မဟုတ်ပါဘူးအေးတလောင်းရှိလမရဲ့စကြပါနဲ့ငါသားလေးလေးတေကလာရှင်လာမသိပါရဲ့မင်းတို့ဒုက္ခတွေလာပြီးတော့ချိလဲပါဘူးသားရဲ့အေးဒီလိုလုပ်ပါလားအေးဟိုပြန်မရွေးနိုင်တော့ပါဘူးအေးညီတို့တိုက်ညီတို့တိုက်ပါပဲဒါမှမဟုတ်မြင်းပြင်းနင်းပြီးတော့ခရီးပြင်းမသွားဘူးတဲ့တထဲကြီးတထဲကတော်ကြီးမို့ ဟောဒီလေကားရဲ့မအိတ်လေကားရဲ့မကြီးတို့ကျွေးကြရေးစားလို့ညီတို့ခိုင်းနေမြအလုတ်ကလေးတွေကိုလှုပ်ပြီးတော့အစီကမဝတိုင်နေမရစီလားဟိုအောင်သာကျွေးကြပါတော့ဟိုထားနိုင်မှုတော့ဒါပေမဲ့တော်တို့ရှိနေမှာတော့လေတော်တို့တိုက်ခဲချင်းနေပါဆင်းညာဒီလိုအော်ကျေအော်ကျေပြောနေတော့တထဲကြီးပေါက်လာဟဲ့ တထေးကတော်ကြီးဘာဖြစ်ကြတာတို့တထေးရဲ့ကျွတ်တူတိုက်ပေါ်ကနှင်ချနေပြီတော့ဒီလိုလဲမလောက်ပါနဲ့ခလေးမရဲ့အသက်ကြီးတဲ့အဖိုးကြီးဖွာကြီးဘယ်သွားရမလို့ဟိုဘယ်တော့မှာပေါ်တော့လာပြန်မလားတယောက်ကဆင်းညာလို့တုတ်ပြောနေရသားနဲ့အေးအေးအေးညီအဖေအမေအယွယ်ကြီးပါအေးတလောင်လဲငေါငေါငငငမလောက်ပါနဲ့ကဲတထေးကတော်ကြီး ဖြစ်သည်မြအကြောင်းအကောင်းကြီးပေါ့ကွယ်ဒုက္ကံကဒီတိုက်ပေါ်တလောက်သာစံချိန်တန်တာကိုဆင်းရတော့ဆင်းရတော့သွားရပါစို့အမေတို့ဖြစ်ပေါ်နေငါသားကြီးစုံအောင်လာပြီးတော့မြင်လှပါအောင်သေပါပြီလူစိမ်းကားရှိမရှိတော့ဘူးလားတူပါရဲ့တို့သားကြီးမရှိလို့လားဒီချိန်ထိအောင်ပြန်မလာကြပဲလေသွားတော့သွားရလို့ဆိုပြီးတော့ တထေးကတော်ကြီးကလည်းတထေးကြီးရဲ့လက်မောင်းကိုင်းလို့တထေးကြီးကလည်းဖေးဖေးကူးကူးနဲ့သွားလိုက်ကြတာတရားနာပိတ်တာစားစရာမရှိတဲ့နောက်ဆုံးခွက်ကလေးတစ်လုံးစီကန်ပြီးဒုတ်တစ်ချောင်းစီနဲ့ဟောသူများအိမ်တစ်စက်မိတ်အောင်ရှောက်ပြီးတောင်းဆန်ရတဲ့ဘဝရောက်ကြရှာပါဗျာ။တာလီတလိုက်တိုက်ကြီးနာတောင်းရရရဲ့တစ်ခေါက်ပြန်ရောက်မျက်ရည်ပေါက်တွေကျလိုက် တူတကြီးဘုတ်တူမတေးရဲဘဝပါလားတာရဲတလုံးလုံးကြီးနဲ့တလုံးစမကြီးလာပြီးတော့ပြင်းနေပါဦးတာရဲဒီလိုနေ့စဉ်မျက်ရည်ကျပြီးတော့သူတို့ကလည်းတောင်းဆန်လာခဲ့ရာကိုတော်လေးကလည်းတရားနာပိတာတောချောင်းမှာကမ္မထံတရားအားထုတ်လိုက်တာခုနှစ်တောင်ကြာခဲ့ပါတယ်ဗျို့ဘာမှမဖြစ်ဘူးဖခင်ကြောင့်ငါးဝါ တော်ကြောင့်မှခုနဝါဆင်းနေတိုင်းအထုတော်လည်းဘာကမှမဖြစ်ဒီကနေ့တော့အာဂနုကိုတော်တပါးကြွလာကြွပါဖျားကြွတော်မူပါဖျားအာဂနုကိုတော်နေရာခင်ပေးသူ့တဲ့ကြီးတော်ရှိခိုးကတော့ရှင်ရောက်ပဲကကြွလာတော့ဖျားဟဲ့ငါချင်းငါသာဝတိမြို့ဖျားချီတော်ရင်ကကြွလာတယ်လေမှန်လားပါဖျားဖျားကုတော်မြတ်ကြီး ဘုရတဘာယပြတ်တော်မူပါစေအေးအေးအေးငါရှင်းကြမှာတော့မူရဲ့တွေ့တော့ရှောက်ပြစီဗျာတန်ဝဋ္ဌိမြို့မှာမဟာဒဏခေါ်တဲ့တထေးကြီးတထေးကတော်ကြီးအရှင်မရသိသလားဗျာဟဲ့ငါရှင်မသိမနေပါဘလားမြို့ပေါ်နေပေါ်ဟိုးကြုံနေတဲ့တထေးကြီးတထေးကတော်ကြီးသိပါပြီခေါငါရှင်အဲ့ဒါမှမပြုတော့သူတို့အရင်နှောင်းကလို့စီးပွားကြက်တည်မပြက်ပြားပဲနဲ့တိုက်ပေါ်မှာပျော်ပါးပါးရှိကြရလားဗျာ
ေးငါရှင်သူတို့အကြောင်းပြောရမှာတဏ္ဍာဇရာကြီးငါရှင်တဲ့ကိုတော့မျက်နှာမကြည့်ဘူးတွန်းပြောတော့အမေးမများနဲ့ငါရှင်သူတို့မှလေသတ်သမီးနောက်ထောက်ကျောကတယောက်ကမှမရှိလို့ယခုတော့ပစ္စည်းတွေအစည်းကမ်းချွေးချမ်းတွေကခိုးရောက်ဖွက်ကြယူကြငင်းကြရွှေတွေမျိုးတွေကချေကြငါကြပြန်မပေးကြနဲ့ပြင်ပပစ္စည်းတွေပေါင်းနှံစားလို့ကုန်းယုံတွင်မကနောက်ဆုံးတော့လေတိုက်ကြီးပါပေါင်စားပြန်မရွေးနိုင်လို့အခုတော့ငွေရှင်ကြီးရှင်ကနှင်ထုတ်လို့မြို့လေကောင်ရွာလေကောင်အိမ်တစ်စက်မိအောင်မှာရှောက်ပြီးတော့တောင်းစားနေရပြီငါရှင်ရဲ့ကိုတော်လေးငိုပြီသင်္ကန်းစားနဲ့မျက်ရည်တုတ်တဆုပ်ဆုပ်ငိုတော့ဟေးငါရှင်သင်ငိုနေတယ်မကြည့်ပါဘူးလို့ပြောမှာတွန်းပြောတယ်ဘာတော်တော့မမေ့ဘူးခုမှသင်ငိုနေတယ်ငါပြောတာမှားနေသွားသလားငါရှင်သင်နဲ့ပဲလို့ရှင်မျိုးတော်တော့ဖေမေရင်ခောက်ခောက်ခုမှရှင်မျိုးတော်တော့မေးမလာပါဗျာရွှေမျိုးတော်ယုံနေမကတဲ့ပြီတော့ဤကျွေးတဖခင်နဲ့မွေးသမီးခင်မှာဗျာဟဲ့တက်တော်တာဗောလေငါရှင်ဗျာရရဆက်ဆက်ကြီးတပြီတော့အပြစ်တင်တော့မမူပါနဲ့ဗျာတင်းရတယ်လေဖဲနေပြန်မိဘနှစ်ပါးတော့သရောင်းလာဖြစ်အောင်ပြစ်ထားသင်ကသူများလူတာစားပြီးချမ်းချမ်းတသာနဲ့မက်ဖို့နေပါအရရှုံပဲလို့ပေါ့လေရရင်းနဲ့မကလာဒီလိုလုပ်လို့ဖဲနေပြန်မိခလေးမွေးဖွားရင်ထားပါတော့အခုသားယောက်ကြားတယောက်လုံးလုံးလာလာရှိပါလျက်ကနဲ့မှန်လားပါဖရာတပြီတော့ရှောက်ပြရစီပါဖရာဒီတော့ဖရာတရားကိုတခါတည်းနာပြီတော့သင်ကဝှချင်စိတ်ပေါ့လို့မိဘနှစ်ပါးခွင်တောင်းတယ်ဖရာအခုမပေးလို့တပြီတော့ချောင်းရတိတိအစာမစားဘဲတောင်အိတ်ပြီးဇွဲကုန်းကုန်းနဲ့ဆန္ဒပြကြရတာခရ။နောက်တော့မိဘနှစ်ပါးတပြီတော့သေမှဆိုးလို့ဆွမ်းကကြွလာရင်ဝါဝါလေးမြင်ရမှပဲဆိုပြီးတော့တပြီတော့ခွင့်ပြုလိုက်ခရ။ချမ်းကြီးတင်ကအိမ်ကိုပဲနှောက်ရောက်တော့တင်ကန်းဝတ်ပြီးတဲ့နောက်။တပြီတော့တင်ကန်းဝတ်ပြီးတဲ့နောက်ဖခင်ကြောင့်တော့မှငါးဝါ။ဟောဒီတိုးကြောင်လေးမှခုနှစ်ဝါ။စင်တင်နေတီတီတပြီတော့တခေါက်မှမရောက်မိဘူးခရ။ထားရပါလေကိုတော်။ဟင်ဘယ်လိုပြရရင်ဆက်ဆက်ကြီး။စင်နဲ့နေတီတီတရက်ကမှမရောက်ဘူး။ပင်လေတမိပါကြပတ်မသူပါရောငုံမလို့။ဒီမှာပြောနေငါတောင်မြည်ဆယ်လို့မရတော့ပါဘူး။ကွာဒီမဲ့မိပါမြန်မြေကြီးကြအောင်လှုပ်ယုံနေမှာကအခုတဒေါန်းသာဘဝရောက်အောင်ပို့တဲ့သားနိဗ္ဗာန်မဲ့ဖို့ကိုသိသိအောင်အထုတ်မရဘူးပြန်လူထွေးမိဘသမားလှုပ်ကြွေးကြည့်တော့ကိုတော့ငေါ့မှလာပါဖရာတပီတော့မှားပါပြီဗျာတပီတော့နိဗ္ဗာန်မဲ့ဖို့မရတာလေဒါကြောင့်လေတူရဲ့တဲပြီးတော့မိဘနှစ်ပါးပြန်ပြီးတော့လူထွက်လှုပ်ကြည့်ပါတော့မယ်ဒီသင်္ကန်းကြောင့်လေအပိအပိုင်အခေပါတော့ဖရာလို့သင်္ကန်းကြောင့်လေအာဂန္ဓုကုရအပိသဘိတ်ကလေးပိုက်ဆိုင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 ်နဲ့တာဝတ်ထီစီကြွလာရောအဲ့ဒါလို့ကြွလာပြီးတော့တာဝတ်ထီမြို့ထဲသွားတဲ့လမ်းနဲ့ဖရာဇေရဝင်ကျောင်းတော်သွားတဲ့လမ်းအဆုံရောက်အော်မိဘထအရင်ပြန်ပြီးငါလူထွက်လှုပ်ကြွေးပါကဖယားရှင်ရဲ့တော်ကြီးဖူးမျောခွင့်ရတော့မယ်မဟုတ်ဘူးဖယားတရားတော်ကိုနာခွင့်ရတော့မယ်မဟုတ်ဘူးကရဝါသောဘဟုကိစ္စလူဘဝသည်အမတန်ကိစ္စများတယ်ကျောင်းတော်ရောက်ခွင့်ရတော့မယ်မဟုတ်ဘူးငါဖယားကျောင်းတော်အရင်ကြွပြီးတော့ကမှာရှင်မြတ်တော်ကြီးဖူတရားသူတွေနားပြီးတော့မှငါမိဘထွက်ပြီးတော့လှုပ်ကြွေးမယ်မြတ်စွာဘုရားကျောင်းတော်တွင်ရောက်တော့လေဘုရားကိုရောမြတ်ကလည်းမိဘလှုပ်ကြွေးတဲ့နေရာမှာလူဖြစ်ဖြစ်ယဟန်ဖြစ်ဖြစ်လှုပ်ကြွေးတဲ့တရားကောင်းတွေအကြောင်းအကျိုးဆုံးလင်းစွာဟောနေတဲ့အခိုက်အတန့်ဟန်ကြပြီငါလူထွက်ပြီးလှုပ်ကြွေးမယ်လို့အောင်းမိ
อะคูรอยะฮ้องบวชเนี่ยเลยลุจ้วยก้องนะเลยงาลุมาถั่วต่อบ่กูงาไม่บ้านตะปากูงาเล็ดต้มน้อตะใบเนี่ยซ้นขันจ้วยเมสู่พี่รอตะใบก็เลยป่ายพี่รอถั่วลาบ่ตาวุฒิเมี่ยวอสะหยอดดอกตะกำมาเดียวก็ยาหุฤอเปี่ยหลองตะใบจี้ปี่ตะใบป่ายปี่ไส้ๆๆๆเนี่ยจั่วลาไล่ตา ตะเทจีตะเทกระโดจีก็เลยขวดกระเลตะลุงซีก้ายตุกกระเลตะช่องซีเนี่ยกุ้งๆๆๆต้องซ่าหนีได้อไข่เมียมีกูรอเลยฮ่าๆพะยาพะยางามมีบ่าหน้าปาเมียผิดหนีเลยมะล่ะโอ้งามมีบ่าหน้าปาเรามาห่มหลอกปากู ตะเทบวชก็จ่ะแต่ดองซะมาตะดองซาดะลောက်ที่อ๋องสุบๆแป๊บๆขึ้นไหนมาเทมาอูอะเลตู้ซอแล้วไม่ว่าน่ะป่ะห่มบ่ห่มงาอะแกขะอุ้มมาบาเว้ลูกตะบึกกะลีป้ายพี่รอฉีสงยัดจิยัดต่อมะขับฟูตะเทจีตะเทกระโดจีตะดองนั้นแล้วไม่อยากสกาเปล่าจ้ะตะเทจีบ่าดงตะเทกระโดจี ตอดีกันเลยทําเมซาปี้บล่ะเอ๊ะๆๆพี่บาพี่กวยพี่บาพี่เฮ้มาหอบป่าวตอตอทําเมซาเยจุ่มเมมาป่อจุ่มเลยมีตะเทรีจุ่มกูตอเลยมีตะเทรีบวรรงมาเลยเนี่ยสกาดิไม่เปล่าบ่เวเนี่ยอะคูตะร้องลาลีบัวจะมาเลยนะล่ะ จุ๋ลีตอเลอตูรุเนปี้รอลาดาตอซ้ายจุ๋มเนมาป้อหุเตบะกูตอเดเมจุ๋ขွတ်เทมอะเปี้ยย่อๆตอวะอ๋อซาตอซาบีมาจุ๋ซาบะยะซีฮอดิจิตตายูนุนุนี่ตอวะลุยะมาบะตอย่อซามะหอบบะกูกวยงาซาบีบะบีเมนตาวะอ๋อซามะหุดาตอตอหลูมะเปียวบะเน่ จุ๋เลยปะสันชีเดตะเทกระโดจีบัวละไตจีบ่เนซินอคาดงามาลิอะเยจุ๋มะซาเวเนต่ออะเยจ้วยพี่มาจุ๋ซาเดหมูละตะเทจีเยคู่ตะร้องลาบัวยกคำมาจุ๋ยาดาจุ๋วออ๋อซาลุตอบ่มะล่ะตะเทจีย่อตอบ่ออ๋อซาตอซาพี่มาจุ๋ซาบะยะซีเน ပြောရင်ဆိုရင်မျက်နာကလေးကသားဖက်အယောက်လှမ်းကြည့်လိုက်တော့ဟောဟောတထေကြီးကိုမကိုကိုတော်လေးမဟုတ်လားတော့အေကွယ်တထေကြီးတထေကတော်ကြီးဘဝဒုံကလူလောင်းနိုင်လှူနိုင်လိမ့်မယ်ထင်လို့ဆွမ်းရတာနဲ့တူပါရဲ့ကတော်စွန်းလောင်းလိုက်ပါကွယ်လို့တထေကြီးပြောတော့ อติสถาปันติอติสถาบันติบาพะยาปันติไล่มาล้นจองก้องสัวหญุ่นปะรอมุระเยตะบี้รอดุไส้ปิ้วเรฐานะกะမျိုးเสตะบี้รอดุหลู่ระเนฐานะกะမျိုးเสอศีพะยาโลอหลู่กังกะเลรามีก้องตะเผ่โม อติอเปี้ยผิดทุ่งปิ๊ดอซาไหลต้องไหลอองเจซูปิ๊ดอมูรัดเดอะอศีญัตโตพะยาฮัลโหลบะพะยาตะบี้ดอรุอะยินงาตะเทจีตะเทกะดอจีบวะรุงาดอตางาเตยาตะถองล้องเดหลุไหลเงะเป็นเมลุอะคูพะยาตะบี้ดอมาดอยุมันตองมะเนต้องซันเนียบาทะพิหลุเซยาดอชิบะอีพะยาทะเมญูทะเมนโตเนฮอดิอะยูเลยบะพะยา มาติดต่อมาเหลยอกรรมทะเพอติสถาบันนี่ตะบี้รอมาจ่อปิ๊ดต่อยาไอ้โนยัดต่อหมู่วะกระโดดซุ้มมาพะยาล้องเสียอย่าไม่สิลูกกระโดดซุ้มมาพะยาล้องเสียอย่าไม่สิซอเลยอาศีพะยาโนเนี่ยมาติดต่อลูกกระโดดซุ้มมาพะยาลูกโซไล่ต่อกูรอนี่เม็ดต่อมะขับแพจี้เนี่ยมาเม็ดยี่อุลีนี่จ้า ตะไบพ่อหมอเมียยีรีช่วยลูกอ๋องามีบ่ะนะป้าตะท้องซาบวชหยอกนี่จ้ะหุบป่ะบ่ล่ะ
ชิซาก็ไม่บ้านะปางงาชอกทุกข์ยอกปุญญะบีงาปิดทากันหลุมมีบ่ตะปาตะรองงาขี้ยาดาวาล่ะงาอเมเปาะเสือกงานาเรกะมะถั่วปะหูตาเยตะตะมีนอกทุจอกะมะสิหูตาเยดีสะเย็นดีเอ็นนี่บะดูไก่มะรงดีปิสิเรบะดูต้มมะรงเน အမေပြောတဲ့စကားတွေငါနားရဲကမထွက်ဘူးအမေတို့လည်းဇာတ်ဒုက္ခအရွယ်ကိုရောက်နေလို့အသက်ရှင်မဲ့မဟုတ်ပါဘူးလို့အမေပြောတဲ့စကားတွေလည်းနားရဲကမထွက်ဘူးတတော်ငါဒီဘဝလိမ္မာမဲ့ဖို့ပဲရတာမိဘနှစ်ပါးဒုက္ခဖြစ်အောင်လုပ်လို့နဲ့တူရဲ့မင်းဒီဘဝလိမ္မာမဲ့ဖို့ရလိုက်တဲ့ပုဂ္ဂိုလ်ဟုတ်မထင်ပါဘူးရဲ့လို့ ဝိဒုတဟာခေါ်ပသမောပုဝေမရှံဒုဝေဇရာယသတိကပလာဓာရီအဟောဟောဒုက္ခံကုဏလယလို့တကြူကြူငိုကြွေးလို့မရှံတရားပန်းကိုစေသုံးဝေလျောငိုင်းဟန်တော်ကလေးဒုဝေဇရာမြင်းမောင်းပြလို့ပုံပြနိုင်ဆိုနှစ်ဦးသောမိဘအိုတို့သည် ဝေကုပိပြမွေရှင်တထေရလဝေနိကျညာကိုရှိအခါလာမဟာဘောရှင်မွေမဟုတ်တုံးဖြိုလီတွင်အလွန်လေးချောင်းသာကြွယ်ဝရာကုန်သည်ဖြစ်၍ဝေတုတာခေါ်ဝေတုတာအေဟေဝမြို့ပေါ်နေပေါ်ဟူဟူကြွယ်ရာကုန်သည်သာဤတာလီဣဒာလီယခုလိုတွင်ရသောခါကာလ၌ ကမ္မနာမျက်နှာညွှန်ညွှန်ခိုးခိုးစရာမင်းပူပင်ထံပြင်းအားထားစရာကင်းရကုန်လျက်ရာစံတီအသက်အတွေ့အကြောင်းအရှိကုမငယ်အားလိုက်မှုတောင်းစားရရလေကုန်၏ခုနလျာမွေကြွေးကဝကျေစုကုန်၏တရားနှစ်ဖြာသောမိဘအိုတို့သည်အဟောဒုက္ခအောင်ဆင်းရရလေကုန်သောအရက ငါမိဘတစ်ပါးရောငါကြောင့်ဒုက္ခဖြစ်ရတာပါလားနဲ့မကြွနိုင်ပဲနဲ့တကားကြီးတကမာကြီးလို့လည်းတခုမခေါ်ပြဘူးအဖေလို့အမေလို့လည်းမခေါ်အားနိုင်ရှာဘူးအံသွားတွေကျုံးမတက်ကြိတ်လို့ဒါပေမဲ့ဘုံမမျက်ရည်တွေပြေရှမ်းပြီးတော့မတ်တရက်လျက်တာမကြွပဲနေတော့ဟေး တထေကတော်ကြီးခုရတိတထေကြီးတထေကတော်ကြီးကလည်းမဖြောက်ဘူးအခေါ်ကကိုတော်လေးကနားလေးလို့နဲ့တူပါရဲ့ွယ်ထပ်ပြီးကတော်ဇွန်းလောင်းလိုက်ပါဦးဒီတော့မှတထေကတော်ကြီးကအတိတ်စထပါလေအတိတ်စထပါလေပါဗျာမလောင်းနိုင်ပါဘူးဗျာ လုံးလိုက်မစီပါဘူးကြွတော့ဘူးပါခရာ။သုံးကြိမ်တိုင်တိုင်ကတော်အဆုံးဆိုလို့လည်မကြွတော့။တထေးကြီး။နားလေလို့တော့ဟုတ်မထင်ပါဘူးတော့။ကျွတ်တူသားလေးများမသေးလို့မျက်စီလဲလာသေးသလား။တွားကြည့်စမ်းပါအောင်တော့ကျွတ်တူသားလေးများဖြစ်နေမလားလေ။ခိုင်းလိုက်တော့တထေးကြီး။ တပြေးပြေးတောက်မွေးလေးထောက်ပြီးတော့ရှောက်သလားသားနဲ့လေးငှက်လှမ်းအလိုလောက်ရောက်တော့ဖယားဖယားဖယားအော်ဒုက္ခဒုက္ခဟင်ငါသားလေးများပြည့်ပြီလားဟုတ်ပါရဲ့လေသားလေးပါပဲလူကလေး
ခုရဲ့ဟုတ်ရင်တော်ရဲ့မဟုတ်ဖဲနဲ့မြန်တားခွန်လိုက်ရင်တတောင်းစားကြီးကငါတားခွန်ရမလားလို့လက်တော့တော့သဘောပြင်းမြန်ခုတ်လိုက်ဒီမလားဝေဖုံးထင်းတော့မသေးနဲ့ကျွတ်တို့လက်သုံးတော့အခမသေးသူ့အာကိုရတာဟာရှင်းရှင်းပြောရတာ တပိနဲ့ကိုရောနာရောင်သေးရောင်ချာတော့တော်လို့တောင်းလို့မလုပ်နဲ့အဲ့ဒါခုတ်စရာကတော့သပိဖုံးတစ်ခုပါအဲ့ဒါကျွတ်တို့လက်နဲ့ဒါကြောင့်ဟိုကကြည်စန်းတရားနာပြိတ္တာသပိဖုံးကြီးနဲ့မြန်ခုတ်လိုက်လေမလားခြေတော့နဲ့မြန်ကန်လိုက်လေမလားနဲ့မခွန်ရဲဘူးလူကလေဘာခေါ့မှမဖြစ်ဘူးခေါ့မှဖြစ်ဖဲနဲ့တအပကပ်ပြီးတော့တရားနာပြိတ္တာစီစီဆတ်ဆတ်ကြည်လိုက်တော့ ဟုတ်ပါပြီလူစိမ့်ပါကြီးလူစိမ့်ပါကြီးနဲ့ဆိုပြီးတော့တအောင်းဝင်ဖက်လိုက်တော့သဘေဖုံးတော်ကမျက်ရည်ကတုပ်ပဲရှော့ကြဟင်ရေလာပါလေတို့မျက်ရည်တွေတုပ်ပဲရောက်လာတော့ဟောကြည်စမ်းပါဗျာမင်းငိုးနေတယ် ยีรีมัดติลิสะตัตโตญะยีรีบ่ตาเอ๊ะมึงงูนี่เด้งูย่ําแม่บ่งูย่ําสิป้อตาเอ๊ะมึงน่ะบ่มีเหยจ้าหอลุเด้ตามึงมันงูเว้ยหลุบ่ย่ําล่ะตะหลิบ่งูเว้ยหลุย่ําล่ะ ဟိုမိဘတပါကတော့လားဖြစ်အောင်လုပ်သွားတဲ့တာကြီးမြင့်ရဲ့ခင်ကြီးကြောင်းအောင်လုပ်သွားတဲ့တာကြီးတမကြည့်လေတရောင်းစားကြီးရဲ့မျက်နှာကိုမင်းအားရအောင်ကြည့်လူစိမ့်ကကြီးဟိုမှာမင်းအမေတရောင်းစားကြီးကြည့်လိုက်ပါအောင်အဲ့ဒီအစုတ်ထမင်းအစုံနဲ့ခွက်ကလေးကိုင်းပြီးတော့တုန်တချောင်းစီနဲ့တောက်စားရတဲ့တရောင်းစားလေမယား မမြင်ဘူးလို့လာကြည့်သလားဆယ်လူစင်းကြီးရဲ့မမြင်ဘူးလို့ဟောဒီသရောင်းလာတယ်လာကြည့်သလားရှစ်ဆက်လိုက်တာတင်ငှဝတ္တလေးကစပြီးတော့တစ်ခေါက်မှပြန်မရောက်ဘူးမိမနဲ့ပါလာတော့မျက်ရည်ရည်လို့တုံးပြီးတော့ဒုက္ခရောက်ပြီးတော့လာခဲ့ရအားရဲ့ဟိုမှာမင်းအမေကိုကြည့်ပါဦးအားရဲ့ဟဲ့တထေကတော်ကြီး တထေကတော်ကြီးဟောဒီမှာမင်းသားွယ်လို့လဲပြောလိုက်ပါလေရောတရားနာပိဋကကြီးကိုလလွယ်ခဲ့တဲ့မိခင်ဆိုတော့ပူဆူးရှာတော့ပေါ့ဒါနဲ့တအားပြေးလာကာယကာယနဲ့ထမင်းွယ်လက်ကကိုင်းတောင်းငွေကြီးထောက်လို့တထေကြီးကလည်းတရားနာပိဋကတထေကတော်ကြီးမရောက်ခင်သားကလေးပွေရင်ရှောပြီးတော့တဖြည်းဖြည်းလဲသွားတဲ့ခွေခွေလေးသားချစ်ရင် သူပေါ်လဲမရဘူးအဖေပြောနေသည့်အထိစကားတလုံးမှစကားပြန်မရဘူးအာငွားကကျိုးမတက်ကြိတ်ချာသူလည်းဝင်းနဲ့အသက်ကြီးမတက်ခံစားရလုံးလို့တထေးကြီးကခြေရင်းခွေခွေကလေးလဲတထေးကတော်ကြီးကရှောင်းလာလိုက်တာပါပါနဲ့လာရင်ကတောင်ခွေကခြေတောင်နှစ်ချောင်းနဲ့ကလန် ကွတ်ထုမောက်ရလေကုံတော်ထမင်းခွက်ကလိမ့်သွားဟောကုံမာမီတော်တထေးကြီးကျွတ်ကျွလုံးကတော်စားဆိုတာမစားလို့မရှိတော့ဘူးတော်ဒီနေ့တနတ်စာကျွတ်တို့ဘယ်လိုကျွေးမလို့ညနေငယ်လေးနဲ့ရှောက်တောင်းတော့လေထမင်းရကြီးဟုတ်တော်ပါဘူး တထေကြီးကျွတ်တို့မနဲ့ဆန်းငါပညာနဲ့မှတောင်းပြီးတော့ပေါင်းစားရတော့မှာပဲကျုပ်လေးဟောဒီဖုံလွတ်တာလေးတော့လက်ခုနဲ့ကျုပ်ကျွေးမယ်လားလေစားလေတထေကြီးဟောခေါ်လို့လည်းမထူတော့ပဲလို့ဖြစ်နေတာတော့တထေကြီးသူ့ဘုဟုကဘယ်သူမှမလုပ်တော့ပဲအဲ့ဒီတဲ့လေးဘက်ကလေးထောင်းပြီးတော့ရှောက်သွားလိုက်
အသေးကြီးအပါရောက်ဟောတော့ခလုတ်တိုက်ရှာပြီထင်ရဲ့တသေးကြီးတော့ခလုတ်တိုက်လို့လဲသလားဘယ်လိုဖြစ်တာတော့မဟုတ်ပါဘူးကွယ်မော့ကြည့်စမ်းလေလူစိမ်းသားကြီးကိုမော့ကြည့်ပါဦးသထေကတော်ကြီးရဲ့အဲ့ဒါလူပြောတော့တထေကတော်ကြီးမော့ကြည့်လိုက်ဝါဝါလေးအမင်းဟောတော်ခုနကတော့ဒါတားနဲ့ဘာပြောလိုက်တာတော့မင်းနဲ့ကွယ်အမင်းမြန်လိုက်တာတို့လေညော်တော်ဆုံးနဲ့မောနေရတဲ့ตาကြီးကဟောလားကွယ်ဟောလားမင်းตาကြီးအဲ့ဒါလူလဲပြောလိုက်ရောဗျူတထေးကတော်ကြီးပင်ငန်းစားကလေးဆွဲပြီးခြေသလုံးကဖက်ပြီးတဖြည်းဖြည်းမတ်တရကြည့်လိုက်ဟင်ပစာကြီးဟာလို့မြေကြီးတွေကလည်းကြည်စားမောင်းတွေးတွေးကြလို့တားကြီးဟုတ်ပါပြီတော့ကျုပ်တားကြီးပါပဲလူစိမ်းသားကြီးအမရမင်းရဲ့ဆက်ဆက်ပြစ်သွားလို့အမေတို့ဒုက္ခရောက်ပြီးတားရဲ့ငါတားကိုအမေအတန်တန်တားပါစေရကနဲ့ထွက်ပြီးတော့သွားလိုက်တာစင်းနဲ့တိုင်တိုင်တောင်နေရပါပဲ။အားရတခေါက်လုံးရကြွလာရင်အမေတို့တလောက်ဒုက္ခမရောက်ပါဘူး။အခုတော့ရှိသမျှပစ္စည်းတွေရွှေတွေမျိုးတွေကခြေချငါးချပြန်မဆက်ကြနဲ့။အစီကမချွေရတွေကခူးချဖွက်ကြနဲ့။ပစ္စည်းတွေကုန်တဲ့နောက်ဆုံးအမေတို့နေတဲ့တိုက်ကြီးပေါင်ဆန်းရတယ်အားရ။ခုတော့ตายရဲ့တိုက်ပေါ်ကနေချလို့အမေတို့ဆင်းနေရပြီตายရဲ့ခုမလေးငါတန်းနေကြတဲ့တိုက်ကြီးအဲ့ဒီတိုက်ကြီးပေါ့ငါတန်းထွက်သွားတဲ့နေကစပ်ပြီးတော့အမေကတော့မျက်ရည်စနဲ့မိုးကလေးမြန်ညို့လိုက်အရှိကကြွလာမလို့လို့တောင်အရကကြွလာမလို့လို့နဲ့အမေမျောခဲ့ပြီမလို့ငါသားကြီးပေါ်မလာဘူးခုတော့လေလာမလို့တော့ဆုံးတမမကန်နိုင်တဲ့ဘဝတတောင်းစားတတောင်းသမကြီးဘဝရောက်ခါမှာလာရပါပဲရဲ့အမေတို့ငါယုံနေမကခွက်ထဲကတောင်းလာလာလေးလည်းမရှိတော့လို့မင်းမာကြီးကလည်းငါတော့တာကြီးရဲ့မရှိတော့ဘူးမကျွေးနိုင်တဲ့ဘဝကြောင့်မှလာရပါပဲရဲ့အမေတို့ဒုက္ခရအောင်လို့လို့အမေတို့မျက်ရည်ဖြည်းဖြည်းကျခဲ့ပြီးသားရဲ့လေသမ္မောရဲ့မှာတလေလူလေးရဲ့ตาจีลูไซมาจีมุ่มมีเกงเงินเงินออซีงูกาจีสิบาลุดีดิเมยเมยอเมรุเมยจับพี่รอเหมียวแกยไปมาลุงัดตาจีป้อมะลาบาบูติงาวิตายวาวาลิเมยออกมาโซพี่รอขึ้นปูไลตาตายเอกะลิละทีเมตะคงมาไม่ยกเขมาหูညည်ရင်မကြရဘူးလို့အောင်မေတော်လဲအခုတော့အမေတို့ညည်ရည်ချက်ချင်းစီပါဘောလာရဲ့လို့မမိခင်ငယ်ညည်ရည်ရောစီငိုကကြီးစီပါလို့ဒီညည်ရည်ခွေရင်ကနောင်သားမောင်ကိုလွှမ်းဟွန်းတာလဲပင်မမကြီးရောမပင်မမကြီးလူကလေးသမလေးအမေရဲ့ချောက်ကွေးပြီးတော့တရားကြီးရဲ့လေ။မာတဲ့ဝေရရင်လုံးကြီးအမေဆက်ပြရပါဘော။ခွေးကြီးကဖြစ်မရှိမှု။ဘေးကြီးအောင်မဟာ။ဘေးကြီးအောင်မဟာ။ငိုးနေတာမိန်းမကြီးကျုပ်ကယောက်ျားကဖြစ်ဟုတ်တယ်ဗျမိမဆိုတော့အတွန့်နဲ့အတက်နဲ့ငူရောက်ပါကိုရှားရှိတယ်လည်းမအောင်မင်းနဲ့နည်းနည်းတော့ရှည်ကြအောင်ဆိုခွင့်ရင်းဖြစ်မရှိမှုပေးခြင်းအောင်မဟာဒီတိုင်းလာမှာကိုဗျပေးခြင်းအောင်မဟာအမေဒီတိုင်းလာမှာငူဘုံများမိမငူတယ်တလောက်ဆိုသိပါပြီခင်ဗျားတို့ကြားဘူးတဲ့အတိုင်းပေါ့ကဲတရားနာပြိတ္တမြေရည်တွေဖြိုင်ဖြိုင်ကြပြီးတော့ငူလိုက်ကြတာကိုင်မိခင်ဖခင်တို့မငူကြပါနဲ့တော့တရောက်လာမှတော့အငူတိတ်ကြတော့
ဒီကနေ့ကစပြီးတော့ဟောဒီခွက်ကန်ပြီးမတောင်းကြရတော့ဘူးတတောင်းစားဘဝမှာလွတ်မြောက်ပြီလို့သာအောင်မေထောတော့ဘာပါရှိဖယ်လို့ပြောလိုက်တယ်အမေတို့တတောင်းစားဘဝလွတ်အောင်ဘယ်သူမှကြွေးမှာတော့ဟင် အမေတို့တော့မတောင်းရဘူးမင်းကတောင်းကြွေးမယ်ပေါ့သူပါဘူးတရောင်းစားသားဆိုတော့အကုန်ကြောအသွန်လိုက်တော့တာတာကြီးအမေတို့တရောင်းစားဘုရားမှာလွတ်မြောက်အောင်ထားလို့မင်းမှတောင်းစားမယ်ပေါ့တာရဲ့မင်းအတွက်အမေရတဲ့မအေးပါဘူးတန်ငါအချင်းချင်းကမေးလို့ကိုတော့မိပါဘယ်မလဲဆိုရင်လေ ဟောဒီသာရောင်းစားသာရောင်းစားမကြီးလက်ညှို့ထိုးပြရတော့မယ်ဘဝတာရဲ့ဒီဘဝကြီးရောက်ခါမှလာရပါပဲလွတ်အောင်ကြွအောင်ယုံပြီးတော့ငါသားကြီးအမေတို့ပုံမဲ့ပုံသေးပြီးအထီပုံလိုက်ပါတော့အခုတော့မိမနပါမှတည့်ရသားနဲ့သာရောင်းစားကြီးတွေလာကပ်ပြီးမင်းလာတာကို တော်တော့တေကပြတ်တော့တာကြီးတော်တော့မနေနဲ့စုခံမကျွေးနဲ့အမေတို့ဘဝနဲ့အမေတို့ရှိပဲရှိတော့အမေတို့ကတေတော့မှာပါသားရဲ့အမေတို့အသက်အရွယ်ကတေဖို့ကလွယ်လို့ဘာမှမရှိတော့ပါဘူးဟောဒီအညွတ်တက်နေတဲ့ငါသားလေးသာရောင်းစားရဲ့ကားဆိုတာလူစည်းမခံနဲ့အဖြစ်မခံနဲ့ တော်တော်လွှင့်ဟန်ကိုတော်တော်အမေတို့ကိုထပ်ပြီးခင်မကလားလေအမေတို့ကိုသေကပြန်လိုက်ပါတော့ตายရဲ့လို့ဆိုတော့အမေဒီလိုမပြောလိုက်ပါနဲ့အမေတို့သာတော်စားဘဝရောက်တာကြုံကြောင်းကြုံကြောင်သာတော်စားဘဝရောက်တဲ့မိပါတာတော်စားပါလို့ဆေးကားများခေါ်ရစီတော့ကြုံဆုခံကျွေးမယ် ဟောဒီလေသုံးသားသမီးနဲ့ဆုံးခံကျွေးမယ်မိဘနှစ်ပါးဒီထဲမှာလေရှားကူတွေအပြစ်ပါပါတယ်လာကြလာကြဆိုပြီးတော့မိဘနှစ်ပါးတစ်ပင်ရိတ်ခေါ်ပြီးတော့ရှားကူတွေကျွေးကျွေးတော့မိဘနှစ်ပါးကြောင့်မှသူစားမိဘနှစ်ပါးမကြရင်သူ့အတွက်ဆုံးခံဆုံးခံလို့ရရင်ရမရရင်ဆုံးစီကလေးတွေရေနဲ့ဖြုံတော့ ဒီလိုဒီလိုနဲ့မိဘနှစ်ပါးအရင်ကြွေးကြွေးပြီးတော့လာလိုက်တာမဝတဲ့ချင်းဝတဲ့ချက်ပေါ့လေမိဘနှစ်ပါးသာရောင်းစားဖြစ်လို့စိတ်မကောင်းတာကတကြောင်သူ့အတွက်တစ်ခါတစ်ခါဆုံးခံမရလို့မဝတာကတကြောင်စိတ်ကမကောင်းလို့ဆုံးနေရှိပါလျက်ကနဲ့စားမဝင်တာကတကြောင်နဲ့အယိုးပေါ်အရေးတက် ဥပရိယုတ်ပြဲပြီးတော့ကြွေကြတော့မှဖိတ်ရကြီးရင့်ပြီးတော့ဝါးနေတကဲ့သို့ကိုတော်လေးတော်ဒုက္ခရောက်ဥပရိယုတ်ကလည်းပြက်လာပြီဒီထဲဘေးကကိုတော်ဒီနဲ့တွေ့တာမို့လေငါရှင်သင်ကြည့်ရတာဥပရိယုတ်ကတဲပြက်တယ်သင်နေမကောင်းမှုထင်တယ်မှန်လားပါဖျားတပည့်တော်လူနေကောင်းတဲ့စိတ်နေမကောင်းဘူးဖျား စိတ်နေမကောင်းဘူးဘယ်မှာဖြစ်လို့စိတ်နေမကောင်းတာလို့တပည့်တော်မိဘနှစ်ပါးတထောင်စားဖြစ်နေလို့ပါလာပါဖျားတပည့်တော်တောင်းကျွေးနေရတယ်ဗျာဟင်ဆုံးခံကျွေးရတယ်ပြောဆောင်ပါတထောင်စားတောင်းပဲဖျားတထောင်စားလို့တောင်းရပါပြီဖျား တတိယတယောက်စာဆုခံရုံနဲ့မဟုတ်မိဘနှစ်ပါးအတွက်ပါဝါအောင်ဆုခံရပါသဖြင့်တတောင်းစားရဲ့သားပါဗျာတတောင်းစားရဲ့သားပါဗျာတတိယတယောက်တောင်းစားနေရပါပြီဖရာလို့ရှောက်လိုက်တော့ကုရောမြတ်တနာမယ်အောင်မိတ်ဟင်တတော်လာပေါ့လေတင်က ဖဲနေပြသံဃာကိုကြီးမှန်းပြီးလှူဒါန်းနဲ့ဆံသင်အခုလူအိုတွေလှုပ်ကြွေးနေတဲ့ပေါ့လေတက်တော်တာပေါ့တင့်ဒီတိုင်းမထားဘူးလာဖះထောင်လိုက်ခဲ့မဟုတ်တာလှုပ်တဲ့ကူတော့
จ้าจอกลูกเสียญีกูผิดตัวอตอซูได้กูรอดิตูรู้เมมสิบะเนี่ยติค้อมมาปอกได้ไอ้ตัยไม่มาลุกจุยบาได้สมมาเจียเจียจองก้องอย่ากองจองไม่เปียวซั่วซ้วยขอมันลุกปันเนี่ยพะยาตีรอพะยาโกรอเนี่ยจีทําไม่ไล่พะยาซีเนี่ยตูเนี่ยจอกปาดิพะยาบาคู่มาจอกบ่าวดาดิลุกลากูรอไล่ขึ้น สวยขอนว่ะลูโลโซพะยาซอไต่จ่าดาบ่จุบโยเกดาเอ้อล่ะบ่เปียกระดุงกระดุงเนี่ยไต่ลูกกระดุงกระไต่ชิเอาแต่กระดุงกระไต่ลูสกาบ่มาเนี่ยพุ่นนี้สกาชุ่มไม้มาเนี่ยกูสกาแล้วหมอกฟันเนี่ยอย่าแต่ต้งน่ะหนี้เนี่ยเอกระดุงกระไต่ไต่ไม่ต้งน่ะหมู่บ้านเยซึซึอีลุบไปแล้วลูกน้องไม่ต้งว่าเว้ยนี่อูก้านจิสวยขอนซอพะยาถ่านยอก กูรอรีบไปกับปยิตากับตะเฟ่ปุ๊อไตขันไปกับตะเฟ่ปุ๊กูรอรีบไปกับปยิตากับตะเฟ่อุบลีสมญาเฉจีนาการญาญาลูยงเกกนาไสการีเมนแหลรีกาดิปิ่งนี่ตะหลูบ่เปียเกดาหมั่นเนาะมะสีเร่นน่ะเนี่ยลูสีเย็นไปไม่กองมะสีเร่นน่ะเนี่ยซัวเบเนียรุตีนใจลุงสีกองตีนใจตุ๊กตําบ่ยาลุงสีกองเซ้ยลุงสีกอง ยุ่งเกี่ยกันนะลุงสีกองมาสีกองเนี่ยเนี่ยสีลาลุ่ยสีลุ่ยมาดิลุ่ยมาดิบ่ได้สุดแล้วทิ้งช้าแต่เราดีลุ่ยมาดิป้ามาสีก็สูบพี่รอยุ่งนี่กัดดิท้องนี่ท้าก็เลยไปลุ่ยก็ยุ่งมาได้สิมีอะไรมาสีเส้นเนี่ยเนี่ยสีสีกุ้งนี่จ้าเด็กจีเดียงอ่ะพี่จ้า อคุณเลยไอ้ยงเกกนาสีหินแจ่ฉะดุลดาก็ก้องโลเตียนนายมาเว้ยสู้อุบลีสมญาเฉจีนาการญาญะลูกโหมาจิปยิกตะอยู่กูรอลิเบกกับปยิกตะเนี่ยอากูรอลิเบกกับปยิกตะเนี่ยดีโลไว้อုံปีรอย่องนี่จ้ะไอ้ไข่ตันพญากูรอญาติก็แห่ชิดตาลูกเตนโลบันน่ะจ้ะอโลไม่ใช่ยังขอแก่จ้ะลูกมาลาบาดีหันตางาโกจีมั้นบิหลู่ด้านเนี่ยซ้างกูหลู่โอเรลุ่ยจุยบ่ะพะ เฮ้ชิดาหุบดล่ะมาลาบาพะยาตะบี้ดอมิบะน่ะป้าบะพะยาไอ้ชิดาโหลตีนโดตีนอะปิตินซ้อบะล่ะมิบะซูบะล่ะชิดาโหลมิบะหลุจุยเลยโซดาตามังปุกโกมะซูทันเนี่ยงาพะยาโซมะ นับปีเต็มปีเมื่อมีนาตาอภิธรรมขอยู่เจตุสักเขตดีเด้งาพยาเนี่ยตะไกรเนี่ยปะเนี่ยมิบะชี้ตู่รอก้องนี่แหละดีโลลุจ้วยแก่ตาเว้ยงาพยาอลังรอจีสีตู่วะเนี่ยชันผิดสินอคารุงงามิบะนับปะดีโลลุจ้วยแก่ตาแห่ลูกฮอตู่วะนาตามะฎัตตอจีกูอสาสุฮอดาดีกูรอเล่จ้องมาเปีย ดีกูรอเลยเจ้าอยู่พี่รอดีซัดดอจีขญะจุจุอะคุที่น้าเลยยะบาสิกูรอเลยเจซูติญญะดาจองตู้วนะตามาปิสุปังวัตถุลุสวยเลยยะบาจังงานเนรมาตุป้อตะกะไบคุไม่มาหลุจุยเลยหันลุญะมาเปียนดีใจขอยะชิดาโรหลุจุยกองแห่ลุตู้วนะตามาซัดดอจีอะสะอะสงฮ้อลุไม่มาหลุจุยเลยปกโกโกดีบงมาตู่รอกองนี่เฉิมมองซะแห่ นอกว่ามาเล่นนักเกียรติยอดแห่ลูกอุบลีสมญาเฉจีเนี่ยยอมตะรังปิตะรังว่าธรรมธรรมินาโพธิติอิริวะยังปะตันตังหันติปิสสะตะเกปะโมดติเปิดมาเนาะมีมาหลุจุดาลูกดีบงว่าบะดูเฉิมมองเนาะ ตุรอกองเฉิมมนต์เนี่ยนอกบวชไปยောက်တော့นอกบวชไปยောက်တော့ครับเฮ้งานนี้เนี่ยธรรมเนี่ยมีบะหลุจุยดาดีบวชตุรอกองเฉิมมนต์นอกบวชนับเปยောက်တယ်ဆိုကြတယ်အကောင်းနဲ့အလုလားမကောင်းနဲ့အလုလားဟဲ့ครับเฮ้ဒါဖြင့်หลุจุยได้သလားမหลุจุยได้ဟုလားဟဲ့ครับเฮ้ဒါကြောင့်မိบะหลุจุยချက်ဇေကျင်းတော့လို့ကြည့်ကိုတော်လေးတရားနာပြိတာ
เอริเกโซเลปาราชีเดตะกาถาฮอโลอสงมาเดฐิเนวิสิกฤษาควายฤเดตนาวะตานิตอตตปัตติผลิปฏิฏฐาหิตอตตปัตติมัพพุสกันไสปิรอเปรกาเปนิพพานยะซวาเดโซจาวาโซโกโรเลบายะซวาโรเสนนิไตนอาทุฏฐานิพพานยะเยลาหิอะคุบาปุโลนิพพานยะเร ไอ้มิบะหลุจ้วยหลุนิพพานย่ะดาดากะละมิบะหลุจ้วยดากะอะจองบ่พะยะเตยานายะหลุนิพพานแม่ผู้ย่ะวะเลยสู่ดาอะจูบ่ดาจองเบอะลุกฤษะผิดๆก้องเนอะลุหมั่นละมะดินิพพานยောက်สิไหนเนอะมีก้องอุปนิกยะผิดจะทะเพิ่นมิบะโกหลุจ้วยจาดาไตต้วยย่ะบะมะก้องมุละพี่ไอ้ซะจี ถ้าอย่างเตียนนาภีษาตุโรสามิทรงอย่างมล้วนมุลาภีษาครับครับอ๋อไม่เตยบ้านเนี่ยล้วนหลุดีกนี่ฮ้อเนี่ยเตียก็บาเตียอ่ะไม่เตยซ้ออล้วนง่ายวาตยาดีซะถุฮ้อมะลุไม่เตยซ้ออล้วนฮ้อมเลยสรุปกาลาซาลีเนี่ยเปล่าเด้เฮ้ตะมีซาก้วยเด้ซาล้านนี่มากว่าเด้เจ๊ยังพอมาอตวยฉ่อ อกุมะเตยเบ้เนี่ยล้วนละเนี่ยตันอมิตรงอย่างหมดมะเตยซ้ออล้วนจุกฮ้อบาเลยเปียดีโลอุบเรซ้อมยาเสียจีนาไล่ย่าတော့ยောက်ลาได้หลูรู้ปะยิษาจีก็เตียนาปะยิษาเยโกรอลิเลตะนามิบะมะละซินแย่เดสู่တော့โอ้โกรอลิเบ็ดก็ไหนตะฮะเนี่ยอ้อบาปวยพี่တော့ขาวมองนี่ผุบไปจ้ะตวาดิปิดไปจ้ะอินดีเดชุบไปจ้ะปะโซดิ เลบานาจีเนี่ยผุบไปจ้ะยามเบียวดาเนาะไอ้ตรงนั้นดิเลบานาญีโยชื่อจังมาชื่อมาดาวดิคุกขึ้นน่ะมั่นตัวดาบ่เปียเอ้าก็หลูรู้ปะยิษาไปแล้วปิสีบุงนี้ก็ตงทางก้าจีเล่งกระฉอกซินไตลงไม่กุนไหนอ๋อมิบะน่ะป้าเนี่ยซินแย่จิมาลุกกินลุกโกรอลีเนี่ยอเปรกะไปไม่บ่ายาบาเด้เปียดาจองล้นน่ะซวยดางูดาดิโซดาเนาะจุกก็วาธนาใต้ตะบุ๊ดตะลีป้าป่านี่ล่ะจุกบ่คว้นลุจ วาธนาจีไล่ปုံเนาะขะมะโตเปียวอุษาเนี่ยเย็นนุ่งก็พ้องนี้เปลี่ยนตองอ้าไล่ซาดิเปียวผู้บาดิเปียวตองหมูมุญมุนโหทะชิ้นตองจุกกาโยกองนุ่งอ้าไล่ซาดาจุ่มหมู่บ่าวกะเลรี่ยี้ไปโหทะชิ้นเลรี่บาดิยูยูฉิตาแท้สุดาลิเอ้าจุกก็กาโยกองนุ่งพ้องนี้เปลี่ยนทะชิ้นลุ่ยยี้จ้าเนเนลิอสะปิ้วซ้อยาอูจุกก็นะเพียงก็พ้องนี้เปลี่ยนหวายามาเอลาญุซันเนอะอิ่งเนี่ยฉิ่ยตะเด เจ้าชินาเนี่ยเจ้าจุดดอนนักเพียงก็ต้นเจ้าห้องอารมณ์มาเว้ยไอ้ที่เจ้าชินาเจ้าก็พ้องนี้เปลี่ยนแต่ชินพี่เอาลงยีมาเด้ฟงเพียอลองโกลาตองกองพะพะผู้ฉะโดสุงาผู้ฉะเปียนเนาะดาบ่ยาดาโดติบายิเสลุลายีมาเรนาจ่วยลีรอดากาไลดาอยู่จุกกะลีดิกวยลุญัสสีเดเมียงนาจิจ้องมะจิเนจ้องกะตะพงนี้กะโดนนี้เนลุดามะบู โอ้กะลีนี่กะบ่มျက်สิแท้ฟังจิตะเกเวนอะเตถิโลสึกก็တော့มาชวนနိုင်มาพ่อมะยอทะคินยอมมาดูตั้นน่ะอมะดีใจลามากูมาบูดูตั้นน่ะมาบาซีบ่เปียกูชาชีเดละมาเอาเมนะชีတော့ชีนี่ต่อบีเล่เหมี่ยวไปอ่ะสิတော့กั้นดีเฉิงโซยินตึ้นตะหยอลောက်บีเปียสัตลังกะลีกงชุบกว่าทะเพียงโซจะโซจะ ขณะนี้เราอ้อมพี่แล้วลุกๆแล้วเราไม่ลุกกันเนี่ยตารุขอพี่มาเปลี่ยนอย่างอกางสุซังตะกะบาลงมาเมียตาตาตาลงมาเมียตาตาทั้งหมดโกสิทธิ์เมียบาสิทั้งหมดโกสิทธิ์เมียบาสิขะมะรู้โกเลยมั้ยเนาะอารมณ์โยมเนี่ยจั่วยอมลาจะเตียนาวีตัจฉิฉันตายะบาสิ อาลงโยนิญาจั่วยอมลาจะเตียนาภิษัจจีจำมายะบาสิอาลงโยนิญาจั่วยอมลาจะเตียนาภิษัจจีโกเอเปิ่นเลี่ยวแต่ชวยสันโดญัสซอพะยากงโดบ่ดับบ้องละซุนะเยตุ่ยะนี่โกแลลายอกพี่รอนานัยยะบาสิไก่ติ่งเปียนปู่ยะบาสุอัดไก่ติ่งเปียนปู่ยะบาสุอัตตะเกเฮเปียวตะเหมหอตะเหมเรกา ไม่จะไปอภิตรุ่ยกันเลยชี้ใจในพ้องมงสิตรุ่ยปิปิยะสีที่ต้องไม่มีโดเอ็งเกียฐานะโซนิวตันตุตีขันฤาเปลี่ยนยะไปတော့
你我单独没答应，别看漂亮没，一般伢子为伢子面子要，现在这水个那样比狗谁那偏强啊？做阿片，满做阿们的，别忙嘞，让别人家这个红的哩。 ธรรมะไม่สวยงามเช่นธรรมะกติกาจ้าเสียรมยาเหยียดเสียรมยาเปลี่ยนบูดาบูซาธรรมะบูซาตั้งอาบูซาเตียนยาเน่มีบาเสียกรอเตียนยาโวน้าเซนจินุลุยาบายเอ็งมิงลาเซนเตียนเลยมากระเสกฟุ้ยซีดีจับยามยาเน่วีซีดีจับยามยาโวเวียนยูยาชินัยมาบีเช่นจีนิปิตาหนุ่มยาดา อตังกงตระลีทาเรมิงลาเซ็งอตังกูลงงานเนี่ยยาวไซตินีอาอำมาเตีย 23 23 ลั้นยางกงมิ้วพ้อง 25 4 2 3 9